ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ຜົມຊຶ້ງນ້ຳໃຈພີ່ນ້ອງ ກັບການບໍລິການເນາະ ຂອງພີ່ຄົນໜຶ່ງທີ່ເປັນຄົນໄທພີ່ນ້ອງ ມາສົ່ງຕູ້ເຢັນເນາະ ທີ່ບ່າວຕົ້ນມອບໃຫ້ບ່າວຍອດ ແລ້ວກໍໃຫ້ບ່າວຍອດນັ່ງຕິດລົດມາແບບຟຣີໆເນາະພີ່ນ້ອງເນາະ. ກໍເປັນອີກໜຶ່ງເລື່ອງລາວພີ່ນ້ອງ ທີ່ບ່າວຍອດຈະມາເລົ່າໃນມື້ນີ້ເນາະ ນັ້ນກໍຄືນ້ຳໃຈ. ບ່າວຍອດຊາບຊຶ້ງນະ ຊາບຊຶ້ງນ້ຳໃຈຂອງພີ່ນ້ອງຄົນໄທທີ່ບໍລິການກັບບ່າວຍອດເນາະ ທັງທີ່ບ່າວຍອດນະ ເອົາວັດສະດຸເນາະ ຂຶ້ນລົດເພິ່ນເນາະ ກະຖ້າຫາກວ່າເພິ່ນບໍ່ໃຫ້ຂຶ້ນ ກະບໍ່ໄດ້ເປັນຫຍັງເນາະພີ່ນ້ອງເນາະ. ເປັນການບໍລິການສົ່ງວັດສະດຸຢູ່ແລ້ວເນາະພີ່ນ້ອງເນາະ ບໍ່ໄດ້ວ່າຮັບຜູ້ໂດຍສານໄປນຳ ບໍ່ໄດ້ຮັບບ່າວຍອດໄປນຳເນາະ. ແຕ່ນີ້ບ່າວຍອດຖາມເພິ່ນເນາະ ວ່າໃຫ້ຂຶ້ນບໍ່ໃຫ້ຂຶ້ນເນາະ. ຕອນກ່ອນທີ່ເພິ່ນຈະມາ ບ່າວຍອດກະນັ່ງຄຸຍກັບບ່າວຕົ້ນວ່າ ເພິ່ນຊິໃຫ້ບ່າວຍອດຂຶ້ນບໍ່ເນາະ ໃຫ້ບ່າວຍອດແບບວ່ານັ່ງຕິດລົດໄປບໍ່. ບ່າວຍອດກໍກັງວົນກັບບ່າວຕົ້ນເນາະວ່າ ຖ້າຫາກວ່າເພິ່ນບໍ່ໃຫ້ຂຶ້ນ ບ່າວຍອດຊິໄປບໍ່ທັນເດ້ ຊິບໍ່ມີຄົນຍົກຕູ້ເຢັນເນາະລົງຊ່ອຍເພິ່ນເດ້. ບ່າວຍອດກໍຄິດໄປຄິດມາ ກໍຖາມເພິ່ນເນາະ ບ່າວຕົ້ນກໍໃຫ້ບ່າວຍອດຖາມເພິ່ນເບິ່ງວ່າໃຫ້ໄປດ້ວຍໄໝເນາະ. ກໍຄືພີ່ນ້ອງ ບ່າວຍອດກໍພໍເພິ່ນມາເນາະ ບ່າວຍອດກໍໄດ້ຖາມໄປວ່າ ພີ່ຄັບ ຜົມຂໍຕິດລົດໄປດ້ວຍໄໝຄັບ ໄດ້ໄໝຄັບເນາະ. ໄດ້ເລີຍຄັບ ເພິ່ນວ່າ ປົກກະຕິເສຍເງິນຢູ່ແລ້ວເນາະ ສົ່ງຂອງກໍ ຜົມກໍບໍ່ໄດ້ມີໃຄນັ່ງດ້ວຍເນາະ ຜົມກໍເຫງົາພໍດີ. ເພິ່ນກໍໃຫ້ບ່າວຍອດຂຶ້ນໄປນຳເນາະ ກໍນັ່ງພູດຄຸຍກັນ. ບ່າວຍອດກໍຂອບຄຸນເພິ່ນເນາະ ທີ່ບໍ່ໄດ້ເກັບເນາະ ບໍ່ໄດ້ເກັບຄ່າບ່າວຍອດທີ່ນັ່ງຕິດລົດໄປນຳເນາະ ເກັບແຄ່ຄ່າສົ່ງວັດສະດຸເນາະ 505 ບາດ ເຖິງປະທຸມເນາະ ຈາກນົນທະບູລີເຖິງປະທຸມ. ແລະເພິ່ນກໍບໍ່ໄດ້ແບບວ່າລອງເອົາເອງນະ ຄືຕາມແອັບເລີຍເນາະ ກໍຄືເຮົາກົດຕາມແອັບເລີຍພີ່ນ້ອງ ແອັບເທົ່າໃດເພິ່ນກໍເອົາເທົ່ານັ້ນ. ນີ້ຄືຄວາມມີລະບຽບພີ່ນ້ອງ ເພິ່ນຈະໄມ່ໄດ້ເກັບເພີ່ມເນາະ. ຖ້າປົກກະຕິເນາະ ຖ້າໄມ່ໃຫ້ຂຶ້ນເນາະ ຫຼືວ່າໄມ່ໃຫ້ເຈົ້າຂອງວັດສະດຸນີ້ພີ່ນ້ອງເນາະ ບໍ່ໃຫ້ຂຶ້ນ ກໍບໍ່ໄດ້ແປກເດ້ ເພິ່ນບໍ່ໄດ້ແປກ ເພາະວ່າເພິ່ນຮັບສົ່ງວັດສະດຸເນາະ. ແຕ່ບ່າວຍອດຂໍຕິດລົດມາດ້ວຍ ຖືວ່າເພິ່ນມີນ້ຳໃຈໃຫ້ບ່າວຍອດຂຶ້ນນັ່ງລົດແບບມາຟຣີໆເນາະ. ເຊິ່ງວ່າພີ່ຄົນນີ້ເພິ່ນກໍມີນ້ຳໃຈເນາະ ແລະມາຕາມທາງພີ່ນ້ອງເນາະ ມາຕາມທາງກໍພູດຄຸຍກັນມາເລື້ອຍໆ. ເພິ່ນເປັນຄົນຊອບຄຸຍເນາະ ເພິ່ນຖາມບ່າວຍອດວ່າ ມີຄອບຄົວແລ້ວບໍ່ ມີລູກຫຼືຍັງເນາະ. ມີແລ້ວຄັບ ກີ່ຂວບແລ້ວຄັບ 5 ຂວບກວ່າເນາະ. ຜົມກໍວ່າເຂົ້າໂຮງຮຽນຢູ່ທີ່ປະທຸມນີ້ຄັບ ຜົມວ່າ. ແລ້ວຜົມກໍສອບຖາມເພິ່ນເນາະ ການທີ່ເພິ່ນມາຂັບລົດນະພີ່ນ້ອງ ບໍ່ແມ່ນວ່າເພິ່ນເປັນຄົນທີ່ແບບວ່າບໍ່ມີເດ້ ເພິ່ນເປັນຄົນທີ່ມີເນາະ ໃນການທີ່ແບບວ່າເພິ່ນເລົ່າເນາະ ເລື່ອງລາວຊີວິດເພິ່ນນະຕ່າງໆນະ. ແລ້ວກໍໜຶ່ງນັ້ນຄືບ່າວຍອດປະທັບໃຈ ຄືເພິ່ນນະມາຂັບລົດແຄ່ຊ່ວງວັນຢຸດເນາະ ເປັນເຈົ້າຂອງກິດຈະການນະພີ່ນ້ອງເນາະ ມີລູກນ້ອງເນາະ ມີລູກນ້ອງທີ່ແບບວ່າເພິ່ນເຮັດກິດຈະການຂອງເພິ່ນນະພີ່ນ້ອງເນາະ. ຖືວ່າເພິ່ນມີລູກນ້ອງຢູ່ປະມານສາມສີ່ຄົນ ເພິ່ນກໍໃຫ້ລູກນ້ອງເຮັດເນາະ ແລ້ວເພິ່ນມາຂັບລົດເນາະພີ່ນ້ອງ. ວັນຢຸດເພິ່ນກໍມາຂັບລົດເນາະ ແຕ່ຖ້າຫາກວັນໃດທີ່ເພິ່ນໄດ້ໄປ ເພິ່ນກໍຈະຢຸດເນາະ ແຕ່ວ່າເພິ່ນຂັບແຄ່ຊ່ວງວັນຢຸດພີ່ນ້ອງ. ນີ້ຄືເຫັນວ່າຄົນໄທນະເພິ່ນຂະຫຍັນພີ່ນ້ອງ ເພິ່ນຂະຫຍັນເນາະ. ຖືວ່າເພິ່ນເວົ້າວ່າໄດ້ແບບວ່າອາດຈະບໍ່ຫຼາຍ ມື້ລະ 300 400 500 ເພິ່ນກະເຮັດເນາະພີ່ນ້ອງເນາະ ເພິ່ນກະເຮັດ ເພາະວ່າມັນເປັນງານເສີມເນາະ ເປັນງານເສີມທີ່ເຮັດໃນຊ່ວງວັນຢຸດຂອງເພິ່ນເນາະພີ່ນ້ອງເນາະ. ບາງທີກໍອາດຈະຄຽດໆຈາກການທຳງານຕົງນັ້ນ ກໍມາຂັບລົດເນາະ ຂັບລົດທີ່ແບບວ່າໄດ້ເງິນພ້ອມ ນັ້ນກໍຄືການຜ່ອນຄາຍເນາະ ບາງເທື່ອກໍຣີແລັກ. ແຕ່ວ່າການບໍລິການເພິ່ນນີ້ດີມາກເນາະພີ່ນ້ອງເນາະ. ບ່າວຍອດກໍນັ່ງລົດນະ ຖືວ່າບ່າວຍອດກໍພູມໃຈມາກໆທີ່ມື້ນີ້ເນາະ ບ່າວຍອດໄດ້ມີໂອກາດໄດ້ມານັ່ງເລົ່າເລື່ອງລາວຊີວິດຂອງໜຸ່ມສົ່ງວັດສະດຸເນາະ ຫຼືວ່າແກັບສົ່ງວັດສະດຸຫັ້ນລະພີ່ນ້ອງ ບ່າວຍອດກໍລຽກເນາະ ໃນແອັບພລິເຄຊັນ. ຖືວ່າບໍ່ໄດ້ໂກງໃຜນະພີ່ນ້ອງເນາະ ເພາະວ່າຄືມີໃນຫັ້ນຢູ່ແລ້ວ. ຄືຖ້າຫາກເຮົາຈະນັ່ງແທັກຊີເນາະ ບ່າວຍອດຈະເລືອກນັ່ງແທັກຊີທີ່ຢູ່ເປັນແອັບນະ ເພາະວ່າໜຶ່ງ ບ່າວຍອດຢ້ານແທັກຊີຂ້າງນອກໂກງເນາະ ບ່າວຍອດກໍບໍ່ໄດ້ຄິດໃນຕົງນັ້ນນະ ແຕ່ບ່າວຍອດບໍ່ຮູ້ທາງນະພີ່ນ້ອງ ບ່າວຍອດຈຳທາງບໍ່ຄ່ອຍໄດ້ເນາະ. ບ່າວຍອດກະຈະລຽກແກັບ ຄືແບບວ່າລາຍລະອຽດຢູ່ໃນຫັ້ນເນາະ ພີ່ນ້ອງເນາະ. ຖ້າຫາກວ່າບໍ່ຕົງຕາມຫັ້ນ ເຮົາສາມາດແຈ້ງໄດ້ແບບຊີ້ນະ ພີ່ນ້ອງເນາະ. ຄືທຸກໆຢ່າງເນາະ ເຮົາໄດ້ສຳຜັດເນາະ ໄດ້ເຫັນ ເຮົາກໍມາເລົ່າຕໍ່ເນາະ. ຢ່າງພີ່ຄົນໄທຄົນນີ້ ເພິ່ນກໍມີນ້ຳໃຈນະ ຖືວ່າເພິ່ນຄຸຍ ເພິ່ນເລົ່າໃຫ້ຟັງວ່າ ເປັນຈັ່ງໃດ ມາຈັ່ງໃດເນາະ ຖາມລາຍລະອຽດເນາະ ລູກຄ້າ ແລ້ວກໍບໍ່ໄດ້ເກັບເງິນເພີ່ມເນາະ ເພິ່ນບໍ່ໄດ້ເກັບເງິນເພີ່ມ ທັງທີ່ເຮົາສົ່ງວັດສະດຸເນາະ ກໍເປັນສົ່ງວັດສະດຸຢູ່ແລ້ວເນາະ. ແຕ່ຖ້າຫາກວ່າເພິ່ນແບບວ່າຊິເກັບເງິນເພີ່ມ ບ່າວຍອດກໍຍອມເສຍເນາະ ເພາະວ່າຄືຈັ່ງຄືເວົ້າຫັ້ນແຫຼະເນາະ ບ່າວຍອດສົ່ງພັດສະດຸເນາະ ບໍ່ໄດ້ແມ່ນວ່າເຮົານັ່ງ ຄືຈັ່ງເຮົານັ່ງແທັກຊີ ຕູ້ເຢັນເຮົາກໍບໍ່ສາມາດເອົາເມືອໄດ້ເດ້. ບ່າວຍອດນັ່ງແທັກຊີກໍຈາກໄອ້ນົນທະບູລີເນາະ ມາພີ້ກໍຢູ່ທີ່ປະມານ 200 ກວ່າບາດເນາະ ເປັນ 200 ກວ່າບາດ ຈາກນົນທະບູລີ ໝ່ອງບ່າວຕົ້ນຢູ່ເນາະ ປະມານ 200 ກວ່າບາດ. ແຕ່ນີ້ຄືບ່າວຍອດເອົາໄອ້ສົ່ງຂອງເນາະ ເອົາຕູ້ເຢັນຂຶ້ນລົດມາ ກະເປັນອີກໜຶ່ງເລື່ອງລາວເນາະ. ບ່າວຍອດກະໄດ້ສຳຜັດນະ ພີ່ນ້ອງ ບ່າວຍອດໄດ້ສຳຜັດ ແລ້ວກະພໍໄດ້ເຫັນເນາະ ເຫັນການບໍລິການແບບນີ້ ບ່າວຍອດກະເລີຍມາເລົ່າຕໍ່ນະ. ຖືວ່າເພິ່ນກະບໍລິການດີ ພີ່ນ້ອງ ຖືວ່າກະເປັນປະສົບການເນາະ ອີກປະສົບການໜຶ່ງທີ່ໄດ້ເຈີ ຖືວ່າປະທັບໃຈເນາະ. ທຸກໆຢ່າງເນາະ ພີ່ນ້ອງເນາະ ມັນຄືເວົ້າຫັ້ນລະ ຄືຫຼາຍຄົນກໍວ່າ ໂອ້ ບ່າວຍອດນີ້ທຳຄອນເທັນ ບ່າວຍອດກະອວຍຄົນໄທ ຊື່ນຊົມຄົນໄທ ໄມ່ໄດ້ຊື່ນຊົມນະ ພີ່ນ້ອງເນາະ. ບ່າວຍອດກໍຖ່າຍຮູບໄວ້ຢູ່ເນາະ ຄືວ່າມັນເປັນໜຶ່ງເລື່ອງລາວທີ່ປະທັບໃຈກັບໂຕເຮົານະ ພີ່ນ້ອງເນາະ ກັບໂຕບ່າວຍອດທີ່ວ່າມາຢູ່ໄທນະ ມັນບໍ່ໄດ້ໜ້າກົວເນາະ ມັນບໍ່ໄດ້ແມ່ນເປັນຕາຢ້ານ. ສິ່ງໃດທີ່ເຮົາໄດ້ເຫັນເນາະ ເຮົາໄດ້ສຳຜັດ ແນ່ນອນບ່າວຍອດກະຍິນດີເນາະ ຍິນດີທີ່ໄດ້ເຫັນໃນ ນະ ຈຸດນັ້ນເນາະ. ສິ່ງໃດທີ່ມັນດີ ບ່າວຍອດວ່າດີເລີຍ ພີ່ນ້ອງເນາະ ແລະກະມັນກະດີຈິງໆເນາະ ແລ້ວກະການບໍລິການນີ້ໂອເຄອີ່ຫຼີເນາະ. ຖ້າຫາກວ່າຄືບ່າວຍອດເນາະ ຄືບ່າວຍອດເວົ້າຫັ້ນແຫຼະ ພີ່ນ້ອງ ເປັນຫຍັງຄືບ່າວຍອດບໍ່ນັ່ງແທັກຊີ ບ່າວຍອດບໍ່ຮູ້ລົດເນາະ ບ່າວຍອດບໍ່ໄດ້ຮູ້ລົດ. ຖ້າບ່າວຍອດນັ່ງ ບ່າວຍອດຈະນັ່ງແກັບເນາະ ບາງເທື່ອກະອາດຈະເປັນລົດມໍໄຊແດ່ເນາະ ລົດແທັກຊີແດ່ ລົດຕູ້ແດ່ ບ່າວຍອດກະຈະນັ່ງໃນແກັບເລີຍ ພີ່ນ້ອງ. ກະສຳລັບຄລິບນີ້ເນາະ ຜູ້ໃດທີ່ເຂົ້າເບິ່ງກໍຢ່າລືມຝາກກົດແຊ ກົດໄລ ກົດຕິດຕາມ ພີ່ນ້ອງ ເພື່ອເປັນກຳລັງໃຈໃຫ້ບ່າວຍອດແຮງງານລາວ Channel ແດ່ເນາະ. ສຳລັບຄລິບນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນເນາະ ເບິດສູ່ຜູ້ສູ່ຄົນ ຂໍໃຫ້ໂຊກໝານລ່ຳລວຍເດີ ພີ່ນ້ອງເດີ. ສະຫວັດດີຄັບ.